ཞག་བདུན་ནི་སྟིང་ནེ་གཙོ་བོ་ཡེ་ཤུའི་པི་ཏར་ཡ་ཀོབ་དང་ཁོའེ་ནོ་ཡོ་ཧ་ནན་ཁྲིད་དེ་སུའང་མེད་ས་རི་མཐོན་པོ་ཞིག་གི་ཀ་སྐྱོད། ཏེ་རུ་ཁོང་གུན་ནི་དུན་ལ་ཡེ་ཤུའི་སྐུ་ཟུགས་གང་པོ་གྱུར་ཏེ་ཁོང་ངི་ཞལ་གདོང་ཉི་མའེ་ཟེར་ཙོགས་ཡང་ཁོང་ངི་ན་བཟའ་དཀར་པོ་མདངས་ཅན་གྱུར། ཧུན་མེད་ལ་ཁོང་གུན་ནི་ལུང་སྟོན་པ་མོ་ཟེས་དང་ཨེ་ལི་ཡཱའེ་ཡེ་ཤུ་ཉམ་པོ་ཞལ་ཏ་སལ་ལེན་ཇལ། པི་ཏར་རི་ཡེ་ཤུའ་ཟེརས། གཙོ་བོ་ལེ་ང་ཞ་འི་ཀ་ཡོད་ཅེས་པོ་མ་རྒྱལ་ལ་སོང་། གལ་ཏེ་ཉེ་རང་ཐུགས་ཐད་ན་ངའེ་ཞུགས་ས་སུམ་རྩིག་ཨིན། ཉེ་རང་ངི་ཕིའ་ཅིག་མོ་ཟེས་སི་ཕིའ་ཅིག་ཡང་ཨེ་ལི་ཡཱའེ་ཕིའ་ཅིག། ཁོའེ་ཏེ་གུན་ཟེར་རིན་ཡོད་ཟ་ནེ་སྤྲིན་མདངས་ཅན་ཞིག་གི་ཁོང་གུན་ཁབས་ཡང་སྤྲིན་ནི་ནང་ནེ་སུང་སྐད་ཅིག་གི་མོལས། འི་བོ་ངའེ་ཅེས་པའེ་བུ་ཚ་ཨིན། ཁོ་ཉམ་པོ་ང་མ་ཧྲན་ཏེ་ཐད་པོ་ཨིན། ཁོའེ་ཟེར་ཁན་གུན་ཉོན། ཏེ་བོ་ཚོར་ར་ཅིག་ལོབ་ཕྲུགས་གུན་མ་ཧྲན་ཏེ་ཇིགས་ཏེ་ཁལ་བུག་ག་གྱེལ། ཨིན་ནའང་ཡེ་ཤུ་སྐྱོད་དེ་ཁོང་གུན་ལ་ཕྱག་ཐུག་ག་ཛད་དེ་མོལས། ལོངས་ཤིག་ཇིགས་མ་ཇིགས། ཁོང་གུན་ནི་མགོ་སྟགས་ཏེ་ལྟ་ཅིག་ཡེ་ཤུ་ཅིག་པོ་མ་ནེ་མ་ཐོང་། རི་ནེ་བབས་ཏེ་སྐྱོད་དིན་ཡོད་ཟ་ནེ་ཡེ་ཤུའི་ཁོང་གུན་ལ་ཀའ་སལས། མི་རིགས་སི་བུ་ཤི་ཁན་གུན་ནི་ཕྲོ་ནེ་སོན་ཏེ་ལང་ང་ཛད་དེ་མ་ནེ་ཁྱོ་ཞའ་ཐོང་ཁན་བོ་སུའང་མ་ཤད། ལོབ་ཕྲུགས་གུན་ནི་ཁོང་ང་དྲིས། ཏེ་ནེ་ཆོས་ཁྲིམས་ལ་ཁས་པ་གུན་ནི་མ་ཤི་ཀ་སྐྱོད་དེ་སང་སྔུན་ལ་ལུང་སྟོན་པ་ཨེ་ལི་ཡཱ་སྐྱོད་གོས་ཅིའ་ཟེར་ཏེ་ཨིན་ནོག། ཡེ་ཤུའི་ལན་སལས། ཏན་ཏན་ལ་ཅི་ཚང་མ་གྲ་སྒྲིག་ཅོ་ཅེས་ལ་ཨེ་ལི་ཡཱ་སྔུན་ལ་ཡོང་གོས། ངའེ་ཁྱོ་ཞའ་ཟེར་རད། ཨེ་ལི་ཡཱ་ཡོང་ཚར་ཏེ་ཨིན། ཨིན་ནའང་ཁོང་གུན་ནི་ཁོ་ངོ་མ་ཤེས། ཡང་ཁོ་ཉམ་པོ་ཅོ་ཨིན་སམ་ཁན་ཚང་མ་ཅོས། ཏེན་ན་ཙོགས་ལ་མི་རིགས་སི་བུའང་ཁོང་གུན་ནི་ལག་ནེ་རྡུག་ངལ་མྱོང་གོས་ཨིན། ཏེ་ནེ་ཡེ་ཤུའི་ཁྲུས་སོལ་ཁན་ཡོ་ཧ་ནན་ནི་སྐོར་ལ་མོལ་ཏེ་ཨིན་ཁན་བོ་ལོབ་ཕྲུགས་གུན་ལ་ཧ་གོ། ཁོང་གུན་རི་ནེ་བབས་ཏེ་མི་ཚོགས་ཡོད་ས་སྐྱོད་ད་ཅིག་མི་ཞིག་ཡེ་ཤུའི་དུན་ལ་ཡོངས་ཏེ་པིག་དོང་ཚུགས་ཏེ་ཞུས། གཙོ་བོ་ལེ་ངའེ་བུ་ཚའེ་ཀ་སྙིང་རྗེ་ཛད་དང་ཇུ་ཇུ། ཁོ་གྱེལ་ཏེ་ཟུགས་པོ་གང་པོ་དར་རིན་ནགས་ཧྲན་ཏེ་ཐོང་དུག། ལན་མང་པོ་ཁོ་མེ་ཡང་ཆུའི་ནང་ང་གྱེལ། ཉེ་རང་ངི་ལོབ་ཕྲུགས་གུན་ཡོད་ས་ཁྱོངས་པིན་ཨིན་ནའང་ཁོང་གུན་ནི་ཁོའ་ཕན་ཅུག་མ་ཉན། ཡེ་ཤུའི་མོལས། ཐད་པ་མེད་ཁན་དང་མི་རབས་ངན་པ། ནམ་ཚག་པ་ང་ཁྱོ་ཞ་གུན་ཉམ་པོ་དུག། ནམ་ཚག་པ་ངའེ་ཁྱོ་རང་གུན་ལ་སྲན་གོས། བུ་ཚ་བོ་འི་ཀ་ང་ཡོད་ས་ཁྱོང་། ཡེ་ཤུའི་རྡུད་པོའ་ཁ་སྐྱེའ་ཛད་པ་ཁོ་ཕྲུ་གུའི་ནང་ནེ་བིངས་ཏེ་སོང་། ཡང་ཏེན་ན་མ་ལ་ཕྲུ་གུ་བོ་གྱེལ། ཏེ་ནེ་ལོབ་ཕྲུགས་གུན་ཡེ་ཤུ་ཡོད་ས་ཡོངས་ཏེ་སུའང་ཚོར་མ་ཅུག་ག་དྲིས། ང་ཞ་གུན་ལ་རྡུད་པོ་ཅིའ་ཕིང་མ་ཉན་ན་ཨིན་ནོག། ཁོང་ངི་ལན་སལས། ཅིའ་ཟེར་ན་ཁྱོ་ཞ་དཀོན་མཆོག་གི་ནང་ང་ཐད་པ་མངས་ཏེའང་ཆུང་ངུན་ཡོད་དེ་ཨིན་ནོག། ངའེ་ཁྱོ་ཞའ་དེན་བ་ཟེར་རད། གལ་ཏེ་ཁྱོ་ཞའ་ཡུངས་ཀར་རི་ས་བོན་ཆུང་ངུན་ཙམ་ཞིག་གི་ཐད་པ་ཡོད་ན་འི་རི་བོ་འི་ཀ་ནེ་ཨ་ཀ་སོང་ཟེར་ན་ཆེན། ཡང་ཁྱོ་ཞ་གུན་ལ་ཅོ་མི་ཉན་ཅེས་ཅང་མི་ཡོང་། ལོབ་ཕྲུགས་12པོ་ག་ལི་ལི་ཡུལ་ལྗོངས་སི་ནང་ང་ཛོམས་ཏེ་ཡོད་ཏུས་ཁོང་གུན་ལ་ཡེ་ཤུའི་མོལས། མི་རིགས་སི་བུའ་ངོ་ལོག་ཅོས་ཏེ་དགྲ་བོ་གུན་ནི་ལག་ག་སྟད་དེན། ཁོང་གུན་ནི་ཁོ་སད་དེན་ཡང་ཞག་སུམ་པའེ་ཞག་ག་སོན་ཏེ་ལང་ཅུག་ག་ཛད་དེན། ལོབ་ཕྲུགས་གུན་ནི་སེམས་ཚེར་ཀའེ་གངས། གཙོ་བོ་ཡེ་ཤུ་དང་ཁོང་ངི་ལོབ་ཕྲུགས་གུན་ཀ་ཕར་ན་ཧུམ་མི་གྱལ་ས་ལེབ་བ་ཅིག་ མཆོད་ཁང་ངི་ཁྲལ་སྡུ་མཁན་བོ་པི་ཏར་ཡོད་ས་ཡོངས་ཏེ་དྲིས། ཁྱོ་རང་ངི་ལོབ་དཔོན་ནི་མཆོད་ཁང་ངི་ཕིའ་ཁྲལ་ཤལ་ལ་མ་ནོག་ག། པི་ཏར་རི་ཟེརས། ཤལ་ལ་ཛད་ད་ནོག། པི་ཏར་ནང་ང་ཡོང་ང་ཅིག་ཁོའེ་ཟེར་རི་སང་སྔུན་ལ་ཡེ་ཤུའི་དྲིའ་ཛདས། ཤི་མོན་ཅི་སམ་མ་རག། འཇིག་རྟེན་ནི་གྱལ་པོ་གུན་ནི་ཁྲལ་སུའི་ཀ་ནེ་ལེན་དུག། ཁོ་རང་ངི་ཕྲུ་གུའི་ཀ་ནེ་ལེན་དུག་ག་ཡ་ཞན་མའེ་ཀ་ནེ། པི་ཏར་རི་ལན་ཏངས། ཞན་མ་གུན་ནི་ཀ་ནེ། ཡེ་ཤུའི་མོལས། ཏེ་ནེ་ཕྲུ་གུ་གུན་ནི་ཁྲལ་ཤལ་མ་གོས། ཨིན་ནའང་ཁོང་གུན་ལ་ང་ཏིའི་ཀ་ཧྲོ་མི་ཡོང་ཅེས་སི་ཕིའ་མཚོའ་སོང་སྟེ་ཉ་ཀུག་ཏོང་། ཡང་ཉ་གོ་མ་ཟུམ་མཁན་བོའེ་ཁ་ཕེས། ཏེ་ནང་ང་ཁྱོ་རང་ང་མུལ་ལི་པེ་ནེ་ཞིག་ཐོབ་ཨིན། ཏེ་བོ་ཁྱེར་ཏེ་ང་དང་ཉིས་ཀོའེ་ཁྲལ་ཁོང་གུན་ལ་ཤོལ།